ອ້າວ ນີ້ທຸກຄົນ ອັນນີ້ກໍຄືເລື່ອງລາວຂອງພະອາຈານລິນ ແລະ ອາຈານໄລເນາະ. ຂຶ້ນໄລໂຊສະກິວການສາກໄພ້ແບບມືອາຊີບ ນີ້ທຸກຄົນ. ຕອນຢູ່ປະເທດໄທເດີນີ້ເດີ ນີ້ຕອນເພິ່ນຢູ່ໄທເນາະ ແລ້ວກໍມີຄົນຈຳນວນຫຼາຍທີ່ເຂົ້າມານະ. ນີ້ ດຽວເຮົາໄປເບິ່ງຄລິບນຳກັນກ່ອນ. ເວລາເຂົາຂໍທານຕ້ອງມາອອກທ່ານີ້ຄ່ະ. ອາຈານມາໄລລອງຫຍິບສັກໃບສິຄະ. ເອີ ໃຊ່ ໃຊ່ ແລ້ວກໍໃຫ້ພີ່ເຂົາທຳນາຍ. ພີ່ນາງກະເປົາໜູ. ໃຫ້ອາຈານຫຍິບ. ໜູຢູ່ທີ່ຂ້າງຜີຜູ້ຊາຍອະ. ໄມ່ໃຊ່ ອັນນູ້ຂອງໜູ ພີ່ນາງ ອັນນູ້ນນະ ເອີ ອັນນູ້ຂອງໜູ ອັນນີ້ ນ້ອງພອນເສັດແລ້ວພີ່. ໂຊກຊະຕາ ມ່ວນມາກເລີຍ. ໂຊກຊະຕາຍັງໄງນີ້? ແມ່ນດີ. ຕອນນີ້ທຳອະໄລຢູ່? ຮູ້ຟ້າ ຮູ້ດິນ ຮູ້ຝົນ ໂຕກາຕູນອອກມາສີ່ຕົວ. ອັນນີ້ກໍຄືຕອນສາກໄພ້ ສ່ຽງດວງອີ່ຫຍັງນີ້ແຫຼະກໍຕາມເນາະ ການເປັນພະເປັນໂຈນະ ເວົ້າເລື່ອງການພະນັນນະ ທີ່ຈິງມັນບໍ່ເໝາະສົມກັບເລື່ອງນີ້ເນາະ ແມ່ນບໍ່? ການທີ່ເຈົ້າເປັນພະເປັນໂຈ ເຈົ້າກໍຢູ່ໃນກົດລະບຽບຂອງພະສົງເນາະ. ອັນນີ້ເຈົ້າມາເຮັດແບບນີ້ກໍຄືເປັນການພະນັນ ເອີ້ນວ່າການພະນັນສ່ຽງດວງ ອັນນີ້ນະເນາະ ເຮັດໃຫ້ໃນການບໍ່ເໝາະສົມ ກໍຄືເລື່ອງອະດີດເກົ່າໆນະ ແຕ່ກ່ອນກໍຢູ່ໄທຫັ້ນແຫຼະເນາະ ກໍຄືເປັນຂ່າວໃນຊ່ວງໜຶ່ງຫັ້ນ ກໍຄືທາງອາຈານທາງໄທນະ ພະອາຈານທາງໄທນະ ໄດ້ຂຽນໜັງສືຂັບໄລ່ອອກຈາກວັດຫັ້ນນະເນາະ ຈາກວັດຢູ່ໃນປະເທດໄທນະ ກໍຄືບໍ່ໃຫ້ຢູ່ໃນປະເທດໄທເລີຍເນາະ ກໍຄືຂັບໄລ່ອອກຈາກປະເທດໄທ ກໍເລີຍຈຶ່ງໄດ້ມາຢູ່ທີ່ປະເທດລາວໃນທຸກມື້ນີ້ເນາະ ກໍຍັງເຮັດຢູ່ພີ່ນ້ອງເອີຍ ກໍຍັງເຮັດແບບນີ້ຄືເກົ່າເນາະ. ແຕ່ວ່າຢູ່ທາງລາວນະ ມັນບໍ່ຄ່ອຍມີເນາະ ການທີ່ຂັບໄລ່ກັນຫັ້ນນະເນາະ ຫຼືວ່າເຈົ້າໜ້າທີ່ຕຳຫຼວດຈະລາຈອນນະ ຈະເຂົ້າໄປກວດພົບເລື່ອງຂອງພະຂອງສົງນະ ມັນບໍ່ຄ່ອຍມີເດີ ຢູ່ປະເທດລາວເດີ. ຄັນບໍ່ອີ່ຫຼີອີ່ຫຼໍແທ້ໆນະ ມັນບໍ່ຄ່ອຍມີເນາະ ນອກຈາກຢູ່ປະເທດໄທນີ້ ເຂົາເຈົ້າກວດສອບແທ້ໃດ ການທີ່ພະເຮັດບໍ່ຖືກຕ້ອງ ຫຼືປະພຶດໂຕບໍ່ຖືກບໍ່ເໝາະສົມຫັ້ນນະເນາະ ທາງເຈົ້າໜ້າທີ່ໄທເຂົາຈະເຂົ້າໄປກວດໂລດເນາະ. ບໍ່ແມ່ນພະ ຫຼືແມ່ນຫຍັງກະຢ່ານະ ເຂົາເຈົ້າໃຫ້ຄວາມເທົ່າທຽມກັນໝົດເນາະ ມີສິດໝົດ. ອັນນີ້ຢູ່ລາວນີ້ ເພາະວ່າເຂົາບໍ່ກ້າເຮັດນຳພະນຳໂຈສ່ວນຫຼາຍເນາະ ກໍຄືເຂົາຢ້ານບາບຢ້ານເວນຫັ້ນນະ ເຂົາເອີ້ນວ່າເນາະ ກໍເລີຍເຂົາກໍບໍ່ຢາກແຕະຕ້ອງແນວນີ້ນະ. ກໍຄືເປັນທາງພະອາຈານ ຈັນລິນ ຫຼືວ່າອາຈານໄລເນາະ ເຂົ້າມາຢູ່ລາວຊ່ວງໃໝ່ໆຫັ້ນ ເຫັນບໍ່ ໂດ່ງດັງ ຜູ້ໃດກໍຢາກໄປຫາ ຢາກໄປເຫັນແມ່ນບໍ່ ກໍຍ້ອນອອກມາຈາກໄທຫັ້ນນະ. ກໍຄືທາງພະອາຈານທາງໄທນະ ເພິ່ນຮູ້ແລ້ວເນາະ ວ່າທາງພະອາຈານລິນນີ້ເຮັດບໍ່ເໝາະສົມ ຊັກຊວນພີ່ນ້ອງຄົນໄທນະເນາະ ເຂົ້າມາຫຼົງເຊື່ອແບບງົມງາຍ ເອີ້ນວ່າເນາະ ເຮັດໃຫ້ຖືກການຫຼອກລວງຊັ້ນນະ ຂອງພະອາຈານນະເນາະ ເຮັດໃຫ້ປະຊາຊົນໃນກຸ່ມນັ້ນນະ ຄົນໃນກຸ່ມນັ້ນນະຫຼົງເຊື່ອຫຼາຍ ຫຼາຍຮ້ອຍຫຼາຍພັນໄດ໋ ຈົນວ່າຕອນຂັບໄລ່ອອກມາເນາະ ປະຊາຊົນໃນເຂດອັນນະ ຂອງປະເທດໄທບ່ອນເພິ່ນຢູ່ຫັ້ນນະ ບາງຄົນກໍຈົນໄຫ້ເນາະ ໄຫ້ຮ້ອງເສຍດາຍ ເສຍດາຍກົນອຸບາຍຂອງເພິ່ນນະ ການເວົ້າການວ່ານະເນາະ ເຮັດໃຫ້ຄົນນະຕາຍໃຈ ຫຼົງເຊື່ອເນາະ ຈົນວ່າຫຼົງແທ້ຫຼົງວ່າ ຈົນໄຫ້ຈົນຮ້ອງ ບໍ່ຢາກໃຫ້ເພິ່ນອອກມາເນາະ. ສຸດທ້າຍກະເພິ່ນໄລ່ອອກ ບໍ່ໃຫ້ຢູ່ໃນປະເທດໄທ ຊ່ວງນີ້ ກໍຄືມາຢູ່ໃນປະເທດລາວ ກໍຄືຄົນລາວເນາະ ຊ່ວງອອກມາໃໝ່ໆຫັ້ນ ໂອ້ຍ ຄົນລາວນີ້ນິຍົມເດ້ ຫຼັ່ງໄຫຼໄປຫາ ມີງານມີຫຍັງຢູ່ໃສກໍໂທຫາເນາະ ໃຫ້ມາ ເປັນຕົວຢ່າງວ່າຂຶ້ນເຮືອນໃໝ່ອີ່ຫຍັງນະເນາະ ໃຫ້ມາສູດມາຫຍັງເນາະ. ອັນນີ້ແຫຼະ ກໍຄືເຫັນນີ້ແຫຼະເນາະ ການສາກໄພ້ນີ້ນະ ສ່ຽງດວງອີ່ຫຍັງກໍຕາມເນາະ ຄຳວ່າໄພ້ນະ ມັນເປັນການຫຼິ້ນການພະນັນເນາະ ເປັນການທີ່ບໍ່ດີ ເອີ້ນວ່າເປັນການຊັກຊວນວ່າຄົນບາງກຸ່ມເຂົ້າມາຫຼົງເຊື່ອໃນສິ່ງນັ້ນ ເຮັດໃຫ້ຄົນກຸ່ມນັ້ນນະຫຼົງເຊື່ອຄວາມງົມງາຍ ເອີ້ນວ່າເນາະ ແຕ່ກໍບໍ່ໄດ້ປະໝາດ ແລະກໍບໍ່ໄດ້ລົບຫຼູ່ເນາະ. ການພະນັນນະ ມັນເປັນສິ່ງທີ່ຜິດກົດໝາຍ ຫຼືເປັນສິ່ງທີ່ບໍ່ດີຕໍ່ຄົນເນາະ ແມ່ນບໍ່? ເຮັດໃຫ້ຄົນກຸ່ມໃດກຸ່ມໜຶ່ງໄປຫຼົງເຊື່ອ ເພາະວ່າພວກທີ່ຫຼົງເຊື່ອນີ້ກໍຫຼົງເຊື່ອຍ້ອນຄຳເວົ້າຄຳວ່າເນາະ ເຮັດໃຫ້ຫຼົງກົນອຸບາຍໄປນະ. ມັນມີສ່ວນຖືກເນາະ ຄຳເວົ້າຂອງຄົນນະ ມັນຫາມີວິທີການເວົ້າຂອງເຂົາເຈົ້າເນາະ ແມ່ນບໍ່? ສະນັ້ນໃຫ້ທຸກຄົນເຮັດຫຍັງກໍຕ້ອງມີສະຕິ ຢ່າຫຼົງເຊື່ອຫຼາຍເນາະ. ບໍ່ແມ່ນວ່າບໍ່ໃຫ້ເຊື່ອເນາະ ກໍຢ່າຫຼົງໄຫຼນຳມັນຫຼາຍ ໃຫ້ມີສະຕິເດ້ ກ່ອນຊິເຮັດຫຍັງຫັ້ນນະ. ກໍຝາກທຸກຄົນໄວ້ສ່ຳນີ້ເນາະ.